24ရက်ပေါ့နော်17လ2013ခုတနင်္ဂနွေနေ့စေတနီမြို့ပါရမီရိပ်သာကြီးရဲ့ခွန်ရဲစခန်းပွဲဒုတိယမြောက်ညနေတရားဖြစ်ပါတယ်တဲ့နော်ဒီနေ့ရတော့ဗတ္တရားနဲ့ကျေးဇူးဆရမလဲဆိုတော့ဝေဒနာရှုပုံရှုနည်းလေးနဲ့ကျေးဇူးဆက်ကြစို့နော်။ကျောင်းကံဖရာတွေတဲ့ကျေးဇူးတော်ရှင်မဟုတ်ဆရာတော်ဖရာကြီးရဲ့ကျောင်းကံဖရာတွေဘယ်တော့ပဲလှူတာ။သေဘောသေဝသေကံဤကြရင်တဲ့ဝေဒနာနဲ့နှပန်းလုံးပြီးတော့သေချာမယ်လူတွေကြီးပဲတဲ့အနည်းနဲ့အများပေါ့နော်။ဝေဒနာနဲ့နှပန်းလုံးပြီးတည်ကြရမယ့်လူတွေကြီးပဲဖြစ်တဲ့အတွက်ကြောင့်နဲ့ဝေဒနာကိုရှုတတ်မှတ်တတ်ရင်ကြောင်းကံဖရာဆောက်တာတဲ့တော်စိတ်ချရဲဆိုပါလားဗျဟမ်ဝေဒနာရှုတတ်မှတ်တတ်ရင်လေဒီဘောဒေဝတေကံနေသူနဲ့နှပန်းလုံးရမှာဟုတ်အဲကြောင့်ဝေဒနာကိုရှုတတ်တယ်ခွာတတ်တယ်မှတ်တတ်တယ်ဆိုရင်ကြောင်းကံဖရာဆောက်တာတဲ့တော်တန်ဖိုးရှိသေးတယ်တဲ့ဒါဆရာတော်ကြီးကအလုံးနဲ့ပတ်သက်ပြီးပြောတာပေါ့နော်အခုဟောမှာကတော့ဒုရဂါရမကြီးဝိတ္ထုကြောင့်တော့သိပြီးတော့မစင်စားနဲ့ပေါ့ဝိတ္ထုကြောင့်ကတော့ပါမှာပေါ့မူတည်တာလေကျန်တဲ့မခဲကျန်းညီခဲကြီးတဲ့ဘာတယ်လဲဒီဝိတ္ထုလေးဖတ်လိုက်ဒီဝိတ္ထုကြောင့်လေးကတော့သိသွားတာပေါ့ဗျာဒီကြံလေးဖတ်လိုက်ဒီကြံလေးကုံသွားဒီကြံလေးတော့သိသွားသို့တော်လည်းကြမ်းညှိတဲ့အခါကျတော့ခက်တယ်တဲ့အဲတော့ကြမ်းတတ်မခက်ကြမ်းညှိခက်ဤတဲ့အမှန်မှန်တော့ဒုရဂါရမတွေကတရားနာရမှာကဝိတ္ထုကိုအဓိကထားမနာနဲ့ဝိတ္ထုကတော့ဒီဘုန်းကြီးလည်းဟောမှာပဲဟိုဘုန်းကြီးလည်းဟောမှာပဲဒါပေနဲ့လို့ကြမ်းနေညှိပြီးတော့ပြတဲ့နေရာမှာအဲ့ဒါကိုအနှစ်သာရယူပြီးတော့နာရမှာဟုတ်တယ်မဟုတ်လားဝိတ္ထုကကိုယ့်ကိုဖတ်လဲရမှာပဲပြီးသွားမှာပေါ့ဒါပြင်းတဲ့လူအယူဆလေးတွေတပန်းနဲ့တပန်းမတူကြဘူးပေါ့အလုလုတဲ့လူကပို့လို့ရင်ပို့ပြီးတော့အယူဆပို့နေတာပေါ့ပေါ်ပေါ်လုတဲ့လူကတော့ပေါ်ပေါ်ပဲစဉ်းစားမှာပေါ့ဟုတ်တယ်မဟုတ်လားအေးအဲ့ဒါကြောင့်ဝေဒနာခွာပုံခွာနည်းဘုန်းကြီးတို့နဲ့မဆိုင်တဲ့ဝေဒနာခွန်နီးရ၃နီးရှိတယ်။တင်းနာဘက်ကဇံရတဲ့ပုဂ္ဂိုလ်တွေဇံနဲ့ခွာတာပေါ့ဗျာ။ဥမာနဲ့ပြောမယ်ဆိုရင်မောက်ကလန်ကြီးကိုခိုးသား900ရိုက်တော့ဝေကျွေးရှိတော့တကိုးဘလောက်ရှိပြီနဲ့ပြန်လို့မရဘူး။စီစီညံ့ညက်ကြည့်အောင်ရိုက်တာတော့900တော့ရိုက်တာနည်းတာမဟုတ်တယောက်တည်းမဟုတ်ဘူး။တယောက်တစ်ချက်ရိုက်တာတော့မှပဲစီစီညံ့ညက်ကြည့်နိုင်တာပေါ့ဟုတ်ဘူးလား။ဒါပေနဲ့လို့ကျုပ်တို့ခင်ဗျားတို့ဆိုရင်ဇံမရရင်တော့သေဖို့ပဲရှိတယ်ဒီနေရာမှာခွေပြီးတော့သေဖို့ပဲရှိတော့တယ်စီးညက်ကြည့်ပြီးတိုးတော်လေ तू ကဇံနဲ့ပြန်ဝင်စားပြီးတင်းစီပြီးတော့ဇံနဲ့ခွာပြီးတော့ဖရာထံရောက်လာအောင်လာတယ်နောက်ပြီးတော့ဘုန်းတော်ကြီးမှမြတ်စွာဘုရားတပည့်တော်ရဲ့အယူအသအသွေးတွေကတော့အကုန်လုံးစီးညက်ကြည့်နေပါပြီရှေ့ဝိဘက်ပြေးလို့လွတ်ခဲ့လားမလွတ်ပါဘူးဟိုးတော့ကဘာလဲအမေဖေတွေကိုခိုးသန်း900ရောက်ဆောင်ပြီးတော့သူ့ဘက်သူရိုက်တတ်တာရိုက်တတ်တော့မေဖေတဲ့ငါသားရေမင်းနဲ့လွတ်အောင်ပြေးအမေတို့ဖေတို့ကမျက်စိလည်းမမြင်တော့သေပြောတယ်ကွငါသားလေးလွတ်အောင်ပြေးပါငါသားလေးလွတ်အောင်ပြေးပါသူတို့ကိုရိုက်နေရင်နဲ့သေမှမကြောက်ဖဲနဲ့သားလေးလွတ်ဖို့ပဲပြောတော့အဲ့တော့မှမိဘမြစ်တာနားလေပါတယ်ဩငါသာရိုက်နေတယ်သူကငါသားလေးလွတ်အောင်ပြေးပါငါသားလေးလွတ်အောင်ပြေးပါနဲ့ဩနေတာငါမှပြီဆိုပြီးတော့ပြန်ခေါ်လာတာပြန်ခေါ်လာပြီပြုစုတာပေါ့သို့တော်လည်းပဲထိတ်ခေါက်ပြီးမှကတော့ကတော့ဆိုတော့အေးနည်းနည်းပေါ့ဝိုင်းပြောကြအောင်လေဗျာဘုန်းကြီးတပါးတည်းပြေးလာတယ်ခင်ဗျားတို့ပါလေဟုတ်တယ်မလားမရတော့ဘူးလွန်သွားပြီအဲ့ဒီဝုကျွေးရလေယဟန္တာဖြစ်တာတော့ဒီဝုကျွေးရခန္ဓာရှိရင်ခံရတယ်ဗျအာဟုသောငရေရတော့ခံပြီးရင်ပြတ်သွားအောင်သူများကိုနှိပ်ဆက်ကလူလုပ်ခဲ့တဲ့ဥစ္စာတွေအရလေဝကျွေးတွေကဖရာတော်ဝိဘတ်တော်12ပါးလိုက်တယ်ကြားရတယ်မို့လားကြားပါပါဘုရားအရှင်သာရိပုတ္တရာတို့လည်းသွေအန်နဲ့မောကလိုင်းတို့ဆိုခိုးသား900ရိုက်ခံရတယ်ရှင်မကတ္တပါဠိဆိုကြောက်ညက်ပြီးတော့ပရိနိဗ္ဗာန်ဆံရတယ်ဟုတ်တယ်မို့လားအဲ့ဒါတွေကဝကျွေးတွေပေါ့ဗျာအဲတော့ခန္ဓာဝိပါကဘုခန္ဓာကြီးရှိရင်ဝုရှိတယ်ကမှတ်ပြီးတော့ဘလူဖြစ်ဖြစ်ဝုကောင်နေကြီးပဲထင်တော့မကြီးနဲ့ဟုတ်တယ်မို့လား
不认识，这个阿姨故意把伊的。我高音不偏。我高音，喏，哎，老弟就招弟了，不偏。我先，啊，真心挂骗你们喏。嗯，我高音呗。哎，阿兰呢？三年等于四比了，培养他嘛，看表比了嘛，不然那边三多亩的，给三年没养一般的，拉路亚巴嘛。哎，三年为哪里可那夸大不？别三文啥比了，给看那路就路家了，三万没养了，三年夸路亚嘛了。哎，咱来别笑不来。那这个话，怕拉他妈把破亚了不？古话多大半数，多大半里破文啥路亚没？多大半数，多大半米破文啥路亚没？那个时候那个没破文章留下。也很大时候他这么破文章留下。而你破文章比较快一点把为了那么就会抽着这些事比较捏一捏下呗。那而他破文章比较快留下的等你。过来把破文章留下的可变哦。好不啦他那么三用片的不。跟那你就让他们把困难的弟弟谁谁的在有求比较年一年的谁的在有求的文理处理的我们修的年比较困难也得谈都啊为啥跟你讲困难也得谈困难也得谈都得谈的啦我等我呢我讲你个米修路撇西路油路没有发现呢好的吗啦好的切然后这些个好了我不要看你过来哭了不要没有把这些教也不要看也不要那我这些个我在过来被把你打打没对把这些我大概你讲可能也不多有路片你也没有没修了没老但是没有出了没有多那我这些个当个路面不要路细的看吧这里也把这我们看那种文章咱们东西让我当个人都没把你们屁股破掉咱们江干必须要的切满这个的切当个人也的切那培养流行的看嘛这里也把这那从这个把来说了哎看那些别流行这里流流别也把这没样的地方看那么什么东西流这个看那些看看哎让我去对吧这一天比较长啊。咱们修着谁的在有时候谁讲修着谁修了谁的在有着我们媳妇干嘛在有块见到没都要着头头头呢都安你嘛把这个往里带着他干嘛在有个干娘撇着呀。见到谁的工作有个里查查的了。哎呀这就把对比说比较没修家的了那么我的就努力卡着我的没修了都是无绝变看的没啦。喏、啊、嗯嗯。哎你就在他妈班的空内也看那看那文章的不过啊的啊得的该的教的的啊得当的教的的。我当时就先五百够着但我当的母子他妈你就在他妈班的文章来那那个的要注意来啥来哎刘伯伯啊得嘛得有心里吧的嘛东巴的就都地的心里吧的没不过理由吧。没不过理由的没不安的没得有铺家嘛地的。那没必五百提便必撇手铺铺要着。铺家的家一年的得留下来不。没个谁的看那东西五百撇的地的撇的。哎嘛得留没得有的。比如他的留单的话铺古抓的。好的嘛啦那叫铺不过理由的先理吧就杀人嘛就对的。我说行我说行跟我不理解把我不要不要过度下来的不要留下来的没有我就来那不要了吧他们爱的东西啊咱那款你不拉他妈把那款你你就拉他妈把那款你要了没要嘛没要了他就这么现在了呢好不啦就这款你就这款你呢你不要没这没拉干嘛他那款你你比地呢夸你都为把的路把卡为把的那修比较夸你都你是的母拉格玛坦呢说那个为了出来修你呢哎伯呀伯呀为哪里的哪里的修着伯伯呀修人修人呢门内诺无数家把住
အောက်ပိုင်းရတခါတဲ့တပိုင်းလုံးလို့အရန်ပူပြီးတော့အရန်ထုံးနေပြီးအရန်ကျင်းနေပြီးဖြစ်ဖြစ်မမြင်တော့ဘူးပေါ့မမြင်တော့ဘာနဲ့ခွာလဲဆိုတော့မူလကမ္မထာဆိုတာနှာခေါင်းပြန်ကတ်တာပေါ့ဗျာအဲ့ဒါရှူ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 နည်းနည်းလေးလှုပ်အောင်လို့လှုပ်အောင်မလှုပ်မှဒါမှလည်းအဖူထွက်မှာဘူးဟုတ်တယ်မလားအဲ့လိုတခါတဲ့ရှူတာတချို့ခွီခွီခွီနဲ့မူရမှုတ်တယ်လို့ အဲ့ဒါမူလကမ္မထာအစဆုံးကမ္မထာနဲ့ပြန်ပြီးတော့ရှုပြီးတော့အအောင်ပြောင်းလိုက်တာပေါ့ဗျာအဲ့လိုခွာလိုက်တော့နည်းနည်းသက်သာဝါရမတခါပြန်ဆိုင်ဝေနာတို့တခါအပြည့်မြင့်ကြည့်အာများလည်းပြန်ပြီးမနိုင်ဘူးဆိုရင်မူလကမ္မထာရှုရှုရှုနဲ့အဲ့ဒါနဲ့လှုပ်ပြီးတော့ခွာတာပေါ့အဲ့ဒါမူလကမ္မထာနဲ့ခွာနေလို့ခွာတယ်အဲ့ဒီလိုခွာကြတယ်နုတဲ့ပုဂ္ဂိုလ်တွေကအဲ့လိုပဲခွာကြတယ်နော်ဝိပ
โอ้อจ้อดิตองแตกพี่แล้วเวนามขันธ์นั้นลูกตะกาเรเอ้ตะกาเรอจ้อดิแตกพี่แล้วเล้ตองเล้ตัวราดิชื่อดีเลยอชูๆๆนั่นนครละหม่งดาตะกาตะอาวเปียหลูดิเลยสีมันไม่ตีบ่ฮู้บ่เอ้าหมูละกรรมฐานเนี่ยขวานนี่เอ้าอะตั้วจี้จินเต็งกูนี่ตั้วจี้จาบ่เปียชาญาคุยๆชูๆๆตะชูอ่ะชูไห้เอาละมะนะเนาะเด้อเอ้าตะเนี่ยတော့ ဒဂါယီဥဒန်းလွင်နဲ့ဆွေးနွေးရသည်ဒဂါယီဥဒန်းလွင်ရသည်တို့အဲ့ဒီနီးကိုသုံးနာများတယ်သူတို့ဆရာတော်ကလေဒါကြောင့်ရွှေရွှေရွှေနဲ့နေတာပဲမွေဟောင်းမှုတယ်လို့ပဲသူတို့အဲ့ဒါလဲခြင်းလဲလဲလဲတော့မှပြေပြေလေးအသာလေးအပြည့်နောက်လိုက်တာပေါ့ဗျာဒီလိုနေမှာပေါ့နော်နောက်နီးကပီတိနဲ့ခွန်နီးတဲ့ပီတိနဲ့ခွန်နီးဆိုတာဘယ်လိုလဲဖရာလို့မေးတော့ပီတိရအောင်လုပ်တာပေါ့ပေါ့သွားအောင်လင်းအောင်
ဖျားရှိခိုးပီတိဖြစ်ပြီးတော့ပို့တာလည်းရှိတယ်ဘာလို့တော်တော်များသာပို့တာလဲဘုန်းကြီးတို့ကြားဘူးတဲ့စာထဲမှာကိုလေးလေးဝအရင်မှရှိတော့ဖေးနဲ့အုံနာလင်းသားနဲ့သားတွေသမီးတွေက ဟုတ်တယ်မလားမေးဦးမယ်တော့ကြာဟုတ်တယ်မလားအဲ့ဒါရောက်နေတာအဲ့ဒါဘာလဲဆိုတော့ဇန်လည်းမဟုတ်ဘူးလေဒါအုပ်ဖေကပီတိခေါ်တာပေါ့ဒီလိုပို့တယ်ပီတိဒါလည်းဘုန်းကြီးတို့လေးလဲရာဘူးပါတယ်ပို့တာဒီပါတယ်ရာဘူးပါတယ်နှလုံးသွေးကြည်တော်လေအဲ့ဒါသီလကိုစင်ကြယ်ပြီးတော့သီလပေါ်မှာသဘောကျနှစ်သက်ပြီးတော့လဲပို့တတ်တယ် ဖရဲကုံတရားကုံတန်ခါကုံတွေကိုအာဝံပြုပြီးတော့လဲပဲကြီးညိုပြီးတော့ပို့တတ်တယ်ကျုပ်ငငယ်တုန်းကဆိုရင်ကျုပ်တို့ကမှကြောက်စင်းလူရဲ့အကြီးကြီးပဲဗျာမိုးကောင်းဖရဲကြီးဆိုတာရှိတယ်ဖရဲကြီးကိုမကြည့်ရဘူးကြောက်တာဒီအယုတ်ကြီးကိုကြောက်တာငငယ်တော့တော်ကြောက်တာကျုပ်ဖရဲရှိရင်လည်းအကွေ့သွားတယ်ကျုပ်ခန်းငငယ်တုန်းကဖရဲကကြောက်လို့ဖရဲကြောက်တော့တော်ကြောက်တာဖရဲကြီးကလည်းကြီးကြီးဆိုတော့ကြ
ကျွန်တော်တို့ကြာသွားတယ်မသိဘူးအမေကျုပ်စိတ်ထဲမှာတထောင်လုံးမြင့်သွားတဲ့ထင်တယ်ပို့သွားတာဖရာကြည်ညိုတာကြောက်တော့ကြောက်တာပဲဟိုတုန်းကအခုတော့လည်းကြည်ညိုလိုက်တဲ့ခါလေအဲ့ဒါရှစ်ခိုးလိုက်တာအကြာကြီးရှစ်ခိုးတာပို့တက်သွားတာဟာတော်တော်ပို့သွားတာပဲစောင်းစောင်းလေးထိုင်နေပို့သွားတာအဲ့ဒီတုန်းကတော့ဘာမှမသိဘူးပေါ့ဗျာသစ္စာလည်းမသိပါဘူးတရားတွေလည်းမသိပါဘူးအော်ငါဖရာဖြစ်ရင်သိကောင်းမ
哦，
တကယ်ဦးတည်စေဇနီးမရတယ်လဲလူဝမသားသမီးတွေလဲလူဝမမရှိတော့မရှိပါဘူးကျုံမှာတော့ဒါပေမဲ့အဲ့ဒါတွေလူဝမဆိုတော့မလွယ်ဘူးပေါ့ဗျာတော့လေးတင်ခြင်းနဲ့ကပါတဲ့ပါနေဖြစ်မယ်ဆိုတော့အဲ့ဒီတော့ဘုရားဖြစ်ခြင်းတာကျင်ညိုပြီးတော့ဩဘုရားဖြစ်ရင်သိကောင်းမှာတတ္တဝါတွေတရားဟောမှာအဲ့ဒါဆုတောင်းခဲ့တယ်ဘုရားစုအမှန်ပဲဘာမှမသိတာဘုရားတော့ဖြစ်ခြင်းနဲ့အကောင်းသားတော့ဖြစ်ခ
ဟုတ်မလားအဲ့ဒါမလားဟုတ်ပါဘူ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 းဟုတ်
No, tu aro di la sinjera, tu a wita majadibu, te atu dana majadibu, tu a tada lutado, tu a pit, ada di la sinjerabo, pitifitwarabo, no? Kadali di wutu homo di garo. Ara, piti. Avine camero jodo jaro, di la sinjer la messenger la sura, kuago siti, messengera miare. Hola, you was an abuani? Messengera miare. Nenero, Nijarabe. Now we little Tom Himabe. Namaleo Chinleo Jabuleo Pimimabe. No? The madam of your damn Ash and Yala Mayala, whom I saw in up, Pazonze leg on to me, Mabe. Naji leg on to me, Mabe. Hola. The last in Jerula, the last in General PD Pisa, they miss you. Ta, Joni and Jogaraba. ဒီနတ်စင်ကြရဲ့ပုံကူရရဖြစ်မှာပေါ့เนาะအဲ့ဒီတော့ဘုံကြီးဆိုရင်လည်းဘုံကြီးတို့ကြားဘူးတာအဘမသိတဲ့ဘုံကြီးဆိုတာမရှိဘူးတဲ့ဖိုးသူတော်ပဲတဲ့ဘာဒီလာမှမရှိလို့အဘမသိနာတဲ့ဘုံကြီးဆိုအဘကိုသိရမယ်ဘုံကြီးမှန်ရင်တော့ဟုတ်တယ်မဟုတ်လားဟုတ်တယ်လေဘုံကြီးမှန်အဘသိမှာပေါ့ဘုံကြီးမဟုတ်လို့အဘမသိနာပဲဖြစ်မှာပေါ့အဘမသိတဲ့ဘုံကြီးဆိုရင်ရဟန်းဓာရီတော်နဲ့ ပါစီအဘတင်တည်တယ်ကပ္ပဘိနုထိုးအောင်မှာသင်္ကန်းဝိကန်တိကြရင်အဲဒါလေးကပ္ပဘိနုထိုးအောင်မှာမဲ့ပြီးတော့အဋ္ဌဋ္ဌံတည်ပြီးဝတ်လိုက်တာပါစီအဘတင်တော့ဒါပြင်းနဲ့အပြစ်ရှိလားဆိုတော့အပြစ်ရှိတာမဟုတ်ဘုရားအာနာတော်ဘုရားအတိဝိလို့ရှင်ကိုယ့်ကိုယ်ကိုယ်ตายရမှာဆိုလို့ဟုတ်လားဘောပင်လေးနဲ့အနက်ကလေးနဲ့ကွန်ရွက်ကလေးနဲ့ဖြစ်ဖြစ်အဝိုင်းလေးပေါ့နော်ဟောင်းသွားပြီသင်္
အဲကြောင့်တချို့ကမထိုးဘဲနဲ့နေကြတယ်ရောင်စားခြင်းလို့နေမှာပေါ့တို့တို့ငငယ်တုန်းကတော့ရောင်းနေကြုတ်လဲစာအုပ်ဖို့တွေပါလေရှိမှမရှိတာဘူးဗျစာရင်သားဘွားတော်ဆင်းရဲတာရောင်းတာအခုတော့ကျောင်းနိုင်ဘုံကြီးတော့မရောင်းတော့ပါဘူးလိုက်လှူပလိုက်တာပဲလိုက်လှူတော့မနေတော့ဘူးသင်္ကန်းနေသဘောပြောတာပါအဲ့တော့ဒီလဆင်ခြင်းမာဒိတ္တအကြီးကတော့ခဏလေးပဲပြီးတော့ဒေါ်ရထသွားတော့သူကဒီလဆင်ခြင်းမှာပေါ့
ဟုတ်လားအပြစ်ကလေအဲ့တော့ဘုရင်ပြောတင်တာကတိလစင်ကြယ်လို့တော့မဖြစ်ဘူးကျုပ်တို့ကဘာလို့ရမလဲဆိုတော့နှလုံးသွေးကြည်အောင်လို့ရမယ်။ဘာကြည်အောင်လို့ရမလဲ။သမမို့လေဘုရားတို့တတိကပြဖျားတော့တခါအောင်ပြုပြီးတော့အိုးဖျားတကူကြည်တာဒီအောင်ပြုဘုရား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 အရဟံအရဟံဗရိယောတခါတန်နေကုန်တန်နေကန်စိတ်ရင်လည်းပီတိဖြစ်နိုင်တာပေါ့။ ဖះကုံတော်ကြောင့်တရားကုံတော်ကြောင့်ဘာလို့လဲဆိုဗာရဒါဓာရုစီရကြည်ပါလားယူဇနာတရားနဲ့ဆက်ဝေးတဲ့နေရာတွေညတွင်ချင်းတစ်ချက်မှမနာပဲနေပြနေဖះအာယုံပြုတ်ပြီးတော့ပီတိဖြစ်တာကိုပေါ်တာဟုတ်နော်ဒါဆိုဗုဒ္ဓံတို့သတိကမ္မထံလဲပေါ်တာပဲသူလဲဒါပွားခြင်းလဲပွားပေါ့ဒါပြင်းတဲ့တစ်ခုတော့ရှိတယ်ဟောဗမောဆရာတော်ကြီးလေခေါ်တဲ့ဓမ္မဘုန်းကြီးလူကျင်တာလေးတစ်ချက်သွားတွေ့တယ် တရားရတဲ့ပုဂ္ဂိုလ်တွေကမပုတ်မသူပြုတ်ပြုတ်မျိုးရှိတယ်ပေါ့နော်ဒီလိုဆိုတာပေါ့ညကြောင်းမဆွဲဘူးမပုတ်ဘူးဟုတ်လားမသူဘူးပေါ့ဗျာတရားမရတဲ့ပုဂ္ဂိုလ်တွေလည်းဘာတရားမှအာမထုတ်ဘူးဥပုပ်လည်းမဆောက်ဘဲနဲ့မပုတ်မသူတဲ့လူတွေတွေ့တယ်ဘုန်းကြီး
ตุ้ยรอพ่อเนี่ยตันเตียผิดเลยดิว่าเป็นเนี่ยเตียหาสิโลไม่ป้องไม่ดูราโดท้าบ่มามาโดเปียอนาคันโซลูชั่นโดโดไม่ปุ๊ดออกว่าซอกามกุงใส่ไม่สิโลทุกขันธะไม่ก้าวเนี่ยอนันต์ไม่สิโลไม่ปุ๊ดอย่างใดจะรอปูไม่ปุ๊ดท้าบ่เนาะกิเลสอ่ะญิดดอทุกขันธะบ่เปียใส่ตัวซอนั่นน่ะปุ๊ดท้าบ่เปียกิเลสอ่ะนั่นดิไอ้ดอ กิเลสอ่ะนั่นดิไอ้ดอกิเลสอ่ะกิ่งเอาเลือดผู้สุราเลยเลือดมันรวยอู้ว่าตัวเจียมหาอู้เปียไอ้ดอกเลือดไปเดียร์เลยตัวตัวเมียเมียโหดาดอกเจ้าตัวเองลาจีจามาจีนปูตัวนี่เป็นเนี่ยมาเลยฮะโหดาจะชาพิดาจะชาบลาไอ้ดอกเจ้าก็ผู้ต้องมุดราเรื่องของชาบีตีบุตรของเส้นนั่นเนี่ยไม่ช่วยเอาหมดหมดละเนาะพูดมาสู้ลูกบ่เปีย พ่อมาสู้ลูกน้าดอกว่าด้วยเรียบะฮะพ่อมาเลยอุบมาสาวพ่อเดียมาเลยนั่นลงมาด้วยมาพ่อมาดูราชีเดี๋ยวนั่นดีดอกไปดูตอนเดียพี่นี่เลยสู้ดอกดีลูกจ้ารู้เลยมาพ่อมาดูเดียมาสีเป็นเนี่ยกิริดาสีเอ็ดานเนี่ยไปดูพี่ลงมาพ่อมาดูร้านไอ้ตอนเดียวน้าเดียน่ารับเปล่าด้วยพ่อเสียรอยยาโหระเดียยามาบ่ฟูเด็กคงนอรีมียามียาปัว ปัจจันนี่มียามียาเทขันอาปุถะวุเทบามียาลูกคงนอรีมียาลาบีปัจจันนี่มียาลาบีปีเอจีเรียมียาลาบีบ่เบียแต่ไม่ใช่จารีเทบ่เบียเดียรีเทบามียาลายเนี่ยขันอาโกปุจิยาเดียเทบามียาเราไม่ปุฟูดูว่าอุมาลีปีเรียบอเมดันตันไลอาคองเนตันบ่เนาะตันไลตรงนี้โอ้เด็ดตันบียาทูทูมาตันไลไม่ใช่เด็ดตันบียามาขันอาปุปวงปุ ปุ้ยนั่นไรก็ได้ก็หัวมาเป็นอะไรเอ้หัวมาตั้งไรเพื่ออะไรที่พี่เนี่ยปุ๊บแบบนี้ที่มาเลยอ่ะปุ๊บเที่ยวขันนั่นน่ะคงโดนรีเทียนเลยอะไรอ่ะปุ๊บมาดูบูเชื่อใจดีเชื่อรอยอ่ะเอ็ดอะไรดีรอตัวอันนี้เนี่ยเสพได้ทำไปรอตุนายเนี่ยตัวบัวเราบ่เปล่ามาสีบะเชื่อรอยบ่เปล่ามาเชื่อรอยเนี่ยตาดูรถเบรคเชื่อรอยบ่ ไอ้เสียรอยยาบ้าเราอันนี้เนี่ยเสียเลยพี่ดาวตู้จะไปดีมาเองมีนุกว่าเด้อฮัลโหลคนนี้เราโก้ยิ้มไปจะจูบไปเนี่ยท้าจีดันปุ๊บเราไม่ปุ๊บแล้วตัวพี่โอเคเลยพี่เราท้าจีเราไม่ปุ๊บคงรู้อันนี้เนี่ยเสียรำบ้าเราทำไมดีเลยจ้าอายาเสียพลอยกองนั่นเลยกูก็ไม่ทันเนี่ยไม่ชูดาวนี่คงรู้แล้วคงรู้จะเล่นบ่เลยคงรู้จะเล่นมาปุ๊บมาดูละนั่นไรจ้าอาเก่าเนี่ยสันเนี่ยนั่นไรจ้าไม่ใช่เด็ดตามยาวปุ๊บแบบนี้ นั่นไรกูจะรู้ไปเลยปู่เทวคงโดนรีเทพบางอย่างมาปู่ดอกคงโดนรีตัดดีจ้าปะทังเนี่ยตัดดีกองเนี่ยปะทังเนี่ยจูบยามเนาะแต่ชอบปะทังยูรู้เลี้ยงอันนี้ยูรู้มาปู่มาดูรายละเอียดด้วยผู้เลยแต่ที่ยามมาหมอบุบบ่ลาเว่ยนั่นเนี่ยเราดาลีเราสีดาบ่เนี่ยแต่ต้องเจ้าเลยอายเนาะละกันเนี่ยจริงๆชาวเนี่ยคงโนบวานเนี่ยว่าแต่ที่ยามไม่ยานเลยมาปู่อ่องบ่เนี่ยชอบยาอะไร แต่เมื่อมันกำลังไปเลยนะเขาบอกผมเนี่ยมันจะได้บ่ได้ยายเนาะปู่กำลังบอกเขาบุล่ะแต่ก็ไม่ดีเลยคงโดนเลยบัวอะไรทุกดีเลยบัวได้ดีเลยบัวได้ดีเลยบัวได้เลยบัวเนี่ยเลยบัวเนี่ยอะไรดีเลยบัวนี่ละอะไรเช่นคงโดนบัวอาทุกอะไรเช่นคงโดนบัวถ้าสุดไปปู่ดมเลยบ้างน้องเขาดูเดี๋ยวสั่งจีระคงโดนมีมีบัวอะไรเองภาษาหน้าหนีไปดีปู่ดีเลยเนี่ยเนี่ยละเดี๋ยวขาดเลยเนี่ยสารอดี เนาะเส้นนี้เราไม่ไหวเนาะปุ๊บจะมาปุ๊บมาบ้าเนาะถ้าบอกไปแล้วบ้าแต่ขณะเรื่องลูกชิ้นเนี่ยสิบปองพี่ว่าละเก้เอริโดลบ้าเวียนนั่นลงด้วยยาบาเพลเลสุรอเยริลบ้าเวียนน้ำยาลบ้าเสด็จเวียนน้ำยาเองตัวด้าเวียนบ้ามียาลูกชิ้นไอ้ลูกนั่นลงด้วยยาเมญญีปุ๊บเดเมญญีปุ๊บอันยูยองพี่ละรับปุ๊บ โมหะเวบามียาอินนั่นลงด้วยยาตาสียองผิดเดียร์อะไรยองสุรอันนี้เบี้ยวลีบอจะตาบตาคุยยิ่งสิไลด์อันนี้เบี้ยวลีบอเนาะเอร่าโมหะเวน่ะทายไม่เนื้อลูดีเอจีเนื้อลูดีบอเนาะปีเนื้อลูดีบอเปล่าอารมณ์ลูกเช่นเนื้อลูดีแกจะอากุตให้ตัวมาปีตัวมีเนาะมามีละแกโซเดียนลบามียาโรเย่โมหะมียาโรเย่โดนามียาโรเม โมหะมียาโรตาสียองโมหะมียาโรตาสียองโอ้บี
ကဲအလောဘလှူခြင်းတန်းခြင်းနဲ့သရတရားများတဲ့ပုဂ္ဂိုလ်ကြတော့တဲ့မနှမျိုးမတွန့်တူတဲ့ပုဂ္ဂိုလ်ကြတော့ပြူပြူပြည့်ပြည့်ရောင်စုံထွက်တယ်။ဒါနနအလံကြည့်ပေါ်နီလာပိတာလောဟိတာဩဒတာမျက်စိတာပပဒရာဖရာဘောချင်းညိုတဲ့ပုဂ္ဂိုလ်ကြီးဟောရမလား။အေးလှူခြင်းတန်းခြင်းတဲ့ပုဂ္ဂိုလ်ကြီးအဲ့ဒီမျက်စိတွေကရောင်ထွက်တယ်ရောင်စုံထွက်တယ်နှလုံးသွေးမှာရောင်စုံထွက်လို့မျက်စိမှာလည်
ဒီလိုမေတ္တာရှင်ဥဇဝနာလိုင်းခွဲကြည့်ပေါ့အဲ့ဒါမေတ္တာရှင်ဥဇဝနာလိုင်းခွဲကြည့်ပေါ့ဥစားနဲ့မှာတော့လင်္ကာကျင်တော်ရှိနေပြီဆိုရောက်တာလင်္ကာကျင်လူတွေဒါပဲဟိုမှတ်တမ်းနဲ့မှာတော့ကျုပ်တော်မှတ်တမ်းစောစီးကြီးထားတယ်မအားမှာဆိုလို့ဝိရိယတော့ကောင်းတယ်ဟိုဆောရေးပြီးပါပြီမှတ်တမ်းတော့ကြာပြီးကနေကြမှာဒေါနီနီပွင့်ရမှတ်တမ်းလေးရေးခဲ့ပါအောင်ဆိုမအားတော့မှမရေးနိုင်ဖ
ဒီလားရှင်နေပခုံးပေါ်တင်ထားတဲ့အဝါရင်းရောင်းနဲ့အဲ့ဒါကအကျံစီများတဲ့လူရဲ့နှလုံးသွေးရောင်းဒါမင်းလောဘလည်းမထက်ဒေါသလည်းမထက်မောဟလည်းမထက်လူကျင်တားကျင်တဲ့စိတ်လည်းမပေါ်စေနဲ့မေတ္တာလည်းမပူနဲ့ဒီနေရာမှာနော်တောင်ကြမြောက်ကြောင်လည်းမကြမ်းနဲ့အပြင်းနဲ့မင်းနဲ့အပြင်းနဲ့မင်းနဲ့ဖြစ်တယ်ပြက်တယ်ဖြစ်တယ်ပြက်တယ်ဖြစ်ပြင်းနဲ့မင်းနဲ့ကိုက်နေအောင်လုပ်လို့ရှင်အ
Yamu, Mijang Tunari, Yamu, a few susu, Taini, Ella Yabuara to Juzad. O the Raliado, Luerabo. Payabo, Yashik, Jinure, the Abo Jinure, so do a linda bate. The Ara Pina Linkorabo, no? Nia he cabam yalu lena. Ella so Bobby, Lena so and Bobby Damabiro, Palma Kuzam Luro, Eddie BD, Mu Yang, Luame. Tama Juru Wina Kualu Yame. Then they don't take behind you. To me, Miss Alan, you look at it. No? Santi Bobia? Ella. Ella, Pidina Quandi. Tired of my pimani. A Pidido Yalabi, TPD Leo, the Boja, and Nid there, and turn up young winome. Young win the Capian Yerome, do ya? Yetan Buraji, Modobianu, Yerome, Ido, Eddie Pidi Leo, Manid there, Lacanate, PBB de Lacanate. Lacanate no. อ่าอภิวาอภิวเวอุนาโรอัจฉิยาจีเวณีดาบ่เปียดิจารมาติเลดากုံตัวดาบ่ลักษณะเด่นเนาะดิหึดมะล่ะไอ้เนี่ยมาทุกขเวนากูไม่ชุติด้วยบรมมาเตยามะอูดิเฉยมาทุกขเวนาขันธ์นี้เดปกโกပြောดาเอ้อตะชั่วอายุสะลွယ်ดิไอ้เตยานาพี่รอฮะทุกขเวนาเตยาไม่ชุติเตยาไม่อยากอุสุบาล่ะอภิอาสุพี่รอเลหึทุกขเวนาชุมาเปเตยายะเมทุกขชุโลไม่อยากบุอุปะขชุโลไม่อยากบุ จันทร์ได้ชุโลไม่อยากดิโลละอยู่ได้ไม่เข้าบ่าวแต่แกลิ้นถิ่นปอบาได้เฉยมาทุกขเวทนาเวชิดิอะไรเวทนานี้ก็ลักษณะเต็มอ่ะธรรมะตัวยันดาขึ้นมาแกมหาเดชดาอีเนเนช่วยด้วยจีจาเนาะมหาเดชดาอีพ่อนี่เนี่ยสวดไปแล้วแท้ตรงว่าตาอิปิมุสีตรงจ้องตรงมาตะเทกะรีเลเซจวยว่าได้พอเปียตะเทเนี่ยตะเทก็รอชิดิตาตมิเตียวมาไม่ชิดิโลจินเนาะธรรมดาตะเลโกละเสลกันอ้าเลวสว่าตาลี နောက်ဆုံးနှစ်ယောက်ရတယ်ပေါ့ဗျာတယောက်ကမဟာဒိဋ္ဌာတယောက်ကသုလဒိဋ္ဌာဝိထုကတော့ကြားဘူးမှာပါနော်ဒါပြင်းနဲ့အခုနပြောတဲ့အခန်းတွေကအရေးကြီးတာပေါ့ဗျာကြမ်းကြီးတာတွေနော်ဒါတွေအသားယူအောင်မှာဝိထုကတော့စာဖတ်လိုက်ရမှာပေါ့ဗျာအဲဒီတော့မဟာဒိဋ္ဌာနဲ့သုလဒိဋ္ဌာဥမမေသာမမြောက်16ငါးနှစ်17နှစ်17နှစ်အရွယ်ပေါ့ဗျာမိဘနှစ်ပါးခန္ဓာရလာတာနေဖို့ရလာလားသေဖို့ရလားလား ခင်ဗျားတို့ကြုတ်တို့လဲခန္ဓာရတာလားနေဖို့ရတာလားသေဖို့ရတာလားဒါမင်းသေမှန်နဲ့နေမှာဘယ်ကကျင်းသေးလဲသေမှန်ပါပဲခင်ဗျားဒါမင်းသေမသေဖို့စီမံကိန်းချပြီးပလားနေဖို့စီမံကိန်းနေချနေကြသလားနေဖို့စီမံကိန်းချတာဟုတ်တယ်ဗျာအကျုပ်ကိုမေးကြည့်သမ်းမှာကျုပ်လဲကြောင်းနေဆောင်ကြမယ်ဘယ်လိုရောဂီတွေဘယ်လောက်ထားမယ်ဘယ်လိုဘယ်လိုဘာလို့မဲဘာလို့မဲမွေနေဖို့ပဲစီမံကိန်းချနေတာဗျသေဖို့သေမချသေးဘူး
ဒီဘုရားဒီမှာငေးချပြီးပြီလားချလို့ရှိရင်ကျုပ်ကမေးမယ်ချတယ်ဆိုတဲ့လူကိုခေါင်းဆက်ပြီးပြီလားမေးမှာ
ขอมาซะได้อะดิจิมาเกไม่ชะได้อูเอ้จุตุปะมาสิเดเสียรออุตติรีสุเดเสียรออีอ่ะจุกก็เสร็จตรงนี้ตาโกเองกระเทนตัวเป็นเนาะฉินยิ้มมาคองยิ้มเปี้ยงเนี่ยไปจ้วงกองกุมมากองลุกทาละแกงกวินนี่บาดิเนี่ยจุรุงเงินเนาะคองจุเองเตจอกตาอูเปียเนี่ยน่ะเป็ดตัวละคองจุจ่อลีกวินลีไม่จ้องเนี่ยบ่ามาไม่สิอคองยิ้มเว้ยตะบี้จ่อเตยเตลุษิ่งจ้องมาซุลูเด้พะยา มันเนี่ยพญาศิโกบีตะคาตนายวินเตยได้ไอ้เจ้นี่ซ้อซาบีตนายวินเตยเนี่ยพญาศิโกปริเสยบีเมตตาบุบีตะคาวินเตยตะนี่โตนายโตนายอติเลจิ่นนี่จ้องมาซุโลเตยอ่ะมาไอ้หลุจิ่นมาตัวมาจ้องมาเปียอุ้มว่าเค้าเนี่ยว่าคองท้าเมย์ส่วนมันไม่ชินน่ะมาไม่ชินลาโดดาเว้ยหุบล่ะเอ้อน่ะดูจิ่นน่ะฮ้อเตยแลเตยอุตติรีดิงาเทนเนี่ยไดเตยบีสุเตยชายดาเว้ยบ่มาไม่จ้องดอก จิ้มมาเมียละတော့မကြောက်တော့ဘူးပေါ့ခေါင်းနဲ့ဝင်ပါများတော့မကြောက်တော့ဘူးပေါ့ဟုတ်တယ်မဟုတ်လားနောက်ပြီးတော့လဲရင်ခွဲရုံမှာကြည်အိတ်တဲ့ကောင်းလေးရင်ခွဲတဲ့ကောင်းလေးဒီအလောင်းနေနှမအိတ်နာသူတို့မကြောက်ဘူးဟောတွေးနေတော့ခဏခဏတွေးနေတော့လဲရိုးနေတာပေါ့ဗျာနောက်ပြီးတော့လဲရင်ခွဲတဲ့လူသေးရလဲမချောက်ပြသူဖိတ်ခွဲမှာဆိုလို့တာပါတယ်ကြိုးတို့မြောက်ကလာမာလေးနာမည်ကြီးတယ်မိသားစုဆေးဥမှာ
ပဲငြိမ့်တာပဲသူတို့ဘိုက်ခွင်းမှာဆိုလို့နေတူပါတယ်သေးရလဲကြောက်တတ်တာပဲဒေါသရှိတာဟုတ်နော်ဟုတ်တယ်မလားအဲ့ဒါနဲ့ကဲသေဖို့ရလာတဲ့ခန္ဓာမျိုးလို့သေဖို့ကျင်းသေးတော့သေအသေးလေးကျင်ရမယ်အခုတရားအထုတ်တာဒါသေတတ်အောင်ပေါ့ဘာလို့လဲဆိုတော့ခဏိကမရဏခဏခဏမြေစိတ်လေးတွေသေကြားစိတ်လေးတွေသေနာစိတ်လေးတွေသေပူရာလေးတွေသေအေးရာလေးတွေလှုပ်တာလေးတွေမွားရာလေးတွေကျင်တာလေးတွေသေတာအဲ့ဒီအသေးတွေများများတွေ့ရင်ဟိုတဘွားတစ်ခါသေရမယ်သမုဒိမရဏခေါ်တာပေါ့သမုဒ္ဒေမကြောက်တော့ဘူးတရားများများအထုတ်တာအသေးများများတွေ့ရင်လေခဏိကမရဏပေါ့ ਪਰ မတ်အသေးများများတွေ့ထားရင်ဥညာဏောအသေးမကြောက်တော့ဘူးဥညာဏောအသေးမှမကြောက်တော့ဘူးငါတို့လည်းကြောက်မှာမဟုတ်ဘူးနော်အဲအဲ့ဒါကြောင့်ဝိပဿနာအာထုတ်တာဒါလေ့ကျင့်နေတာအသေးတွေကြည့်နေတာများများဒါကြောင့်ကိုယ်အသေးကိုမြင်တာဝိပဿနာသူများသေးမြင်သမထဟုတ်တယ်မလားအေးကိုယ်အသေးကိုမြင်အောင်ကြိုးစားမှာခဲအဲ့တော့သူလိုက်ကြပါသူပြောသူတို့ပြောတော့တထေးနဲ့တထေးကတော့ကြီးမသေးခြင်းပဲနဲ့သေးလိုက်ရတာပေါ့ဖယ်စိတ်ချမလဲပြသားလေးတွေနှစ်ယောက်ကငငယ်လေးရှိသေးတယ်ပစ္စည်းတွေလည်းခရီး40တောင်ကျော်သွားတာသေးသွားတော့ဟိုတုန်းကမင်းပြောတာနော်အခုမင်းတော့ကြုံမပြောရဲဘူးဟိုတုန်းကမင်းကလေကလေးနှစ်ယောက်ကိုလာခေါ်ပြီးနန်းတော်မှာကြွေမွေးထားသူတို့ပစ္စည်းတွေတပြားမှမထည့်အကုန်လုံးဘန္တာတိုက်ထဲမှာစင်းနဲ့အင်းနဲ့ကလေး40အပ်ထားတယ်တတ်တက်ကိုကြွေးတာဩစတြေးလျအစိုးရလိုနဲ့တူပါတယ်ကြွေးတာနဲ့တူပါတယ်ကြည့်ရတာနော်ဟုတ်တော့မလားကြွေမွေးထားတော့အရွယ်လေးရောက်လာတော့ပညာလည်းသင်ပြီးတော့ဘွဲတွေရတော့တာအကြီးက23နှစ်သားငယ20ဆိုတော့ဟိုတုန်းကတော့ဖရာလက်ထက်တော့20ဆိုရန်ခံလို့ရလူကြီးဖြစ်တာဘူးဗျာအခုတော့18နှစ်လူကြီးဖြစ်လာပြီနောက်ဆို16နှစ်လူကြီးဖြစ်တော့မယ်တတိယတိုးလာပြီနော်အဲ့ဒါနဲ့လူလားလဲမြောက်တော့သူတို့တိုက်ကြီးကိုချိတ်ပိထားတာဖွင့်တယောက်တစ်ဝက်စီအခန်းကန့်မင်းရတစ်ဝက်မင်းရတစ်ဝက်ရော့မင်းရကလေး20မင်းရကလေး20တခါတည်းခွဲပြီးတယ်ရန်ဖြစ်မှာဆိုလို့လူပြိုတွေကြီးပဲဒကမမရှိဘူးနော်သရေသားနှစ်ယောက်အဲ့လိုလဲခွဲပေးလိုက်ကောရွာရဲအဖွားကြီးတွေအဖိုးကြီးတွေလာပြီသူတို့အလုပ်ဖက်တာဘာလာလုပ်လဲဆိုတော့ဟဲ့မဟာဒိတာကြီးစီးတဲ့ကြီးမောင်တထန်းဖရာသွာခြီစုပ်ဆေးပေးနင်းအိမ်တော်ပြုတ်ဖို့ကောင်းနေအဲစားပြီစားပြီဖွားကြီးတွေတရားတော်မထိုင်ဘူးရှောက်ဆက်နေပြီနော်ဖွားကြီးတွေလောက်အဲ့ဒါပဲနော်ဆက်တော့မဟာဒိတာကြီးကဘာပြောလဲအဖွားတို့ရဲ့ကျွန်တော်ကိုမဆက်ပါနဲ့ကျွန်တော်ကလေငါးပါးအာယုံကာမဂုဏ်တွေကိုလေမွေပွေးမွေဟောက်ငန်းပြောက်ငန်းကြားအစိတ်ကဲ့သို့ကြောက်လှပါတယ်ကျွန်တော်နေတာကြည့်ပါအဖြင့်ချောပြောရွှင်သပင်ပွဲလန်းလောင်းတန်းကြက်တိုက်ဖဲရိုက်ကြွေပြစ်ပစစ်ကြားထိုးနံပတ်ဖိုးတော်မှကျွန်တော်မလုပ်ပါဘူးခင်ဗျာနော်ရာဘစီလည်းမတော့ပါဘူးကျွန်တော်လူမိုက်တို့ရဲ့အကြိုက်ဒူးစရိုက်တွေကိုအကုန်လုံးကျွန်တော်ရှောင်ကျင်ပြီးတော့နေတာအမေတို့ရိပ်မိမှာပါအဖွားတို့ရိပ်မိမှာပါအေးဟုတ်တယ်မင်းကသမီးချင်းပဲလူမရှိလို့ပြောရတာပါအာညာပြောမှာပေါ့က
Jino ngaba ayong kama gong chao lung lu. Jino a pinai lu si a goji a paya pinai lu. Jino nyinge si ni lu jino ni ra. Jino nyinge miya kamiya lu. Soi sang lu enyong ya da piung mesu. Jino da vay da lu denga dung le ne. Tadana wun chan xin ya piu vi tamana dama. Ya han de ya atropu sin da ta ba re kamiya. Jino ma sa ba ne nyinge sa sa ba. Nyinge ya Parmi nura uvia da, lupo ma muri de parmi uva, no? Parmi lu, nure luaro kama gong chai ta po. Yene luaro, pe chai me lepia. Anu yin kuandi da. Takare, peda laido, ke, nyingele meima ya, go, amyotumile ya, okay, nani, mea lu loka mani de jam, pisi lure. Tita jile me yu, akong lo. Nga paine karine sele me yu ro. Ngātāpāy tālōng tēngāng tōng tēne. Tātana vēntā shīnyāng jū bīrā. Tāmanā dhamā yāhāng tēyāgu ātāv dō mē sō bīrā. Chāng tō tō bī. Tēngāng vītāvū. Yā tathītā. Yūrēmā sīrē tathītā rīyā. Tāngē jīnīyā rī sōng bōjā. Ā, līmōtī rī bōjā. Ngābjōtī rī bōjā. Mūtī bōjā. Kīmū mū mū bō lī. Nā sō. Mē pō yī sētien lī. Tēnjī nā pāmā pāmā lā mātī. Sājī nā rī chā gūrē pīmā sō lū. Hō nā mūlā. Nō? Puja rabo, pobido, diolale, zagabule, diolale, zagabua, makindia, ubia, mindi gongala, milu benele, misse ubenele, misse rose benele, misusena blaza benele, tarimia rabovia, makindia bo, turulado, jamaila de gamai, chanaila, dosima, jamaila, mia rajochim, mamiru, six unimazulu. Oh, no, oh, siarule, mia rabo, jamaila, siaru, negoyala, mia rabovia. No? Ada meni ada ni dia amat hobi konye kongabi dia amat wadi. Ada apa ya ga? Belu mah masih desi dari labi lo. Lenyut hobi he mahadeda. Nanti ngan wilar eh yuwejen, bahyuwejen silu wilar. Antara boda duka do mazana taya papisan yasami. Antara boka cuchin lo unade sekanda cuchin lo wilar apa ya? Keh di logo ni lobi bila ku konye sibi. Lewa di bahu, makin dia di ne, media mana luar si mahu. Lalu mana dia? Ada di belakang bawa bumbuan ini, ada mana? Wena bawa bumbuan ini de, kaya nubat dana wena nubat sedan nubat deman nubat dana apa no? Bawa bumbuan ini de, tiapilai me me tua biru, bawa biru, me terlusi, ni ni lemah terane, mana lemah terane, ni ada kau yang terutui, belum mana dia? Tapi lama solo tengah jini. Ula kamyar dua di lara becing lajar ala. Eh, dua-dua, eh, parmi jadi dadwa me kone ye he. Abi dua ramu hu no. Ni no ngaruh labu jau, wali labu dia li labu. Maya mama uri zai ye. Maga di la. Ha, dua kah me mara suwala. Kebi kebi. Wala mati yang tak kau ni ada dua ram. Belum apa mati ram. Uwezi dua ram. Hujanlo. Yuale enji linga chao se lo si rata bhaza ya ma po songkane, no? Malama kan torane ma, eri ma tkare wien biro, te chao li thura po tinga chao li, te bini ao ma, tvaani chao li po bia, te yuak li di, te kak li di ne, ka biro po bia, sin li lo biro ni ma po, no? Eri ma diya bhavana po amya lai da, talara chaare, maya di bure, bhama matu di bure, no? Ulu konye soe no, bosom lah matiu, no? Tanah raja raba ama maturo, dua raja matura, homa kemar watun lebi. Bahatu dale soro, nafu boleh dinae, lebo nafu dinae, hein belalu amle, hein belalu amle, senzani ja, kemar wa. Bah senzale soro, mati dayar eh condoma, songkong, bahama mabu wangale kongong mumuni dan cebido songbo ni ja. Waduh lutfah masuk lu. Kerana saya biar masuk sombura. No? Kalau mau pun ni dah beri. Biar lepun ni dah beri. Saatnya tau siapa siapa. Bahama malu. Nijalah malu. Lilu mulu. Benar-benar dua-dua dalam hati ibu. Dua-dua masuk lu. Liria letak hubu. Dada-dada dekai ni ala cu. Khaji ni ala kai. Buasi dia ala kai. Dijare. Nge dia ala. Miu-miu watamai ya hao. Jia hao ne. Sebe jimu dia ala po. Dua dia ala po. Beni ni ma biar mamu bu. Lutfah lah, tu kerana saya ni tak jitu buat.
ไปยันเราไหมงั้นไม่ไปไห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 นตัวเดียวเท่านี้เราพอเพียงจริงๆเนี่ยเส้นๆเนี่ยอุดรเดชนั่นล่ะตอนนี้เรามาเชื่อผู้งั้นไปรู้ว่ามันอภิเษกเชื่อไหมก้าวไหมอะไรได้อยู่บ้านได้เลยอภิเษกเชื่อไหมจะเอาไปดูสารีตะลุงนั่งลงยีหูโตเรามาดีเลยคู่ตาเดียวผู้เจ้าจีทางอุตส่าห์พูดจังนั้นคลีลี่เดียวผู้ใครเนี่ยประสานไปอยู่ ขุดได้เดี๋ยวเนี้ยผู้เจ้าก็ได้เนี่ยว่าเลยผู้เจ้าจะมาเจ้าบ้าบุขุดได้เดี๋ยวเอาชุดเดี๋ยวผู้เจ้าเป็นเนี่ยพี่ก็ไม่รู้ว่าเราเทรนจะเทรนเนี่ยเนาะไอ้เรื่องเนี้ยขุดได้เดี๋ยวเนี้ยเอาชุดเดี๋ยวลูซูผู้เจ้าจีฮะตัวที่ตัวเราสารีเปล่าผู้เจ้าจะจีฮะดูเราเป็นสัญญาบีฮันจ้างเลยจ้าก็เลยไม่เปลี่ยนเนาะตัวลากันไหมเปลี่ยนสายไป เดี๋ยวลิซ่าที่ก็ไปได้ไปตัวเองก็ไปเชียงใหม่ตัวนี้ที่มาสู้ลูกแต่ใช่เชียงใหม่บ่เปล่าเอ็ดมาตัวเราแกคลิมาลีปากีสานเลยง่าขอละมาได้ได้เชื่อซูซูว่าทัวร์ตัวเดียวเราเดินยากเลยตัวเราไปเดี๋ยวลูกจ้าเลยจะมาใครรออีเอ็ดเราอพยพเชียงใหม่มาอาจจะไปเอาตั๋วมาจะมาไปบ้างไหมไอ้พยานเลยจะดูว่าส่วนช่วยเส้นเดิมก็งูงาจัดเดียว ช่วยธรรมดาผมอาจจะไปสิเนี่ยเสียบุษุเดียดาเตียบุษุอาจจะตายอะไรช่วยแล้วดำบุษีได้เลยกูไอ้คิดดูว่ากรณีเนี่ยเสียสุดโรตโรดำบุษีมาบ่หุ่นกรณีเนี่ยเสียโรติดดำบุษีมาบ่บ่าวประมาณกูเบื่อแล้วบ้าเดี๋ยวเราออดอลาร์เราเข้ามาบ่ดำบุษีมาบ่เนาะตบบ่เบื่อแล้วจะรู้ประมาณกูอยากเสียใจนี่แล้วเอรีร์แกคลิมาลีนี่นัดต้องลบปีไหนล่ะปีไหม กรณีเสียมาเราปีมาบ่เปล่าเพราะฉะนั้นปีไหมแกจะว่าเวลาไหนนัดต้องไปจะต้องไปอะไรทุกทุกวันเลยพูดมีดามาเหยียดสิ่งเดียวไหมดูแลสนิทดีดูแลดูแลยังยังกูสนิทดีพิเศษได้ยินดีมาทุกจังดูแลดูแลยังมีแต่ขวดดาวยังดูว่าดูจ้าลาบีจะสกามยาเร่เร่เสียสิ่งเนี่ยนักขวดดาวจะดูแลหลุดหัวจ้าลาบีไม่เข้าสิ่งพิบี ต้องก็เลยดาวก็การันต์นักการศึกษาอันเป็นอันเป็นเราไอ้ดูร่ามันเนี่ยอาวุธเล่นเล่นเล่นยาวก็ระดับศึกษาพิจารณาไปเอเยนอาจารย์พิโรไม่โนร่าไปไอ้ดูแกเอเยบุญในเวกวะเจดีเลยเวกวะตัวตัวจะมาตั้งจับพิจารณาบ่ตั้งจับพิจารณาบ่มูนตัวจารณาบ่เปล่าตัวตัวตัวเราตั้งเลยตั้งเลยตั้งเลยสั่งเลยตั้งเลยบ่เราสงสารเราอยู่อะไรไม่ได้เฮ้ ที่วันนั้นมาส่งงานจวบเลยพูดมีอาชีพอะไรชีเร่พูดอย่างเป็นลูกคอรู้มหาเจดีย์ได้ฮะฮอบีแกดูมูชูเดสุเวมันที่ได้นอนรู้เรื่องมีมันมาเข้าห้องบ่พูดจะมาหูเปล่าอะไรเนี่ยเด็กอะไรโคดังไงอ่ะจูรีเนี่ยดูรีเนี่ยทารีเนี่ยบ้ามาบ่เปล่าดูรู้เลยแต่นั่นไม่ใช่เด็กคิดสุดรู้เลยเขาเรื่องมั้งล่ะอะไรโมเลชูก็เช่นนายเราเลยมอมซาบิวอ ถ้าใครเด็กเบิกเงินไม่รู้เนี่ยงานเจ็ดเด็กเบิกเงินป้าจะปุ่งดังไว้นอกว่าพี่ดังว่าอุตคาอุตทัตทัตทัตวาลีพี่ของลูกว่าไหมกูจะพูดจริงๆไม่ใช่เอริมาไม่เบิดอ่ะบ่ไว้เฮ้ไว้เฮ้สูบีรอไม่เบิดอ่ะที่มาตัวติดใจมัวหัวเบี้ยยังติดใจอย่าพี่เอาเนื้อมาตัวมาสูบจุ๊กเจี๊ยอ่ะเว้ยตั้งใจเนี่ยพามีลูกอ่ะสิรอจุ๊กเดียวหัวเราไม่น่าเป็นหัวไอ้มาไอ้เนื้อลูกไม่เจนน่ะลูกอ่ะ คนเราดูว่าเอ๋ยบีโร่นานเลยชิโน่เนี่ยเจ้าก็รู้มาโหเลยนะชิงไก่ขันบีโร่ไอ้ดอมรู้ว่าเฮ้ยว่าเฮ้ยเจ้าอีโร่โน้กูน่าบ่เปล่าอืมไอ้เนี่ยป้าจะบอกนะเดี๋ยวว่าลงว่าลงยาเดี๋ยวว่าลงตะลงว่าลงตะลงว่าตะลงนั่นตัวฮาร์ดิมาติงงานอยู่ด้วยบีมาดีได้ด้วยสบายเราโอ้สบายเราโอ้สบายเจ้าว่าเราบ่เปล่าเตะจังเลยเว้ยเปล่าไม่ใช่เหรอฮาร์ดิมามาดีได้เล็กโจชีโจชีบีโร่ตะคุณได้จะมีอาบุโจชีสีตัวช้าคุณได้ยัง
ဟုတ်တယ်မလားအဲ့တော့မှမျက်နှာလိုမျက်နှာရရနောက်ကတွေကန်ထည့်တာခိုးသားတည်းများပူကျူးကြီးပဲလဲတော့ခိုးသားပူကြီးပြန်ကန်ဘေးကန်ညာဘက်လဲညာဘက်ကကန်ဘေးဘက်လဲရိုက်ကြနှဲကြကျိုးတွေနဲ့တုပ်ကြမျက်လုံးတွေလဲဖူးဖူးရောင်းဟုတ်တယ်မလားမျက်ခုံးတွေလဲကွယ်ထိတ်တွေလဲကွယ်နေရွက်တွေလဲပြတ်ပေါ်ဗျာနှာခေါင်းတွေလဲကျိုးပေါ်ဝင်းရကြတာတည်းများပူကျူးကြီးမျက်နှာလိုမျက်နှာရရဟုတ်တယ်မလားဒ
ကိုယ်တော်အပြစ်ကနေသလားတဲ့ဘလောက်ကြည်တယ်လဲဆိုဂရေ 20 အဲ့ဒါကိုယ်ပိုင်ဖြစ်ပြီထားတာမှငွေခွဲပြီးညာဖြစ်ကြမယ်ကြီးကန်းနေစားမယ်ဟုတ်တယ်မလားအင်းအဲ့ဒါကြောင့်မလို့ထားတင်တာတော့ထားပေါ့ဗျာကိုယူသင့်တာတော့ယူသင့်တာပေါ့အထားမှားမှာဆိုလို့ပြောတာပါဒကမကြီးတွေနော်အထားမှားမှာဆိုလို့ကိုတော်အထားမှားတယ်အဲ့ဒါကကိုတော်သက်ခိုင်းတာဆိုတော့အဲ့တော့မှခင်မတော့ကွက်ကလေးဆိုမြင်တာဩခင်မတော့ငါအထင်လွဲပြီလူထက်ပြီးတော့ ကရေနစနေတကြီးပြန်ယူမှာမို့လို့ငါ့ကိုအပြည့်ပြတ်ရှင်းခိုင်းတာပဲနားလည်သွားပြီအဲ့တော့မှမဖြစ်ဘူးငါသေးတော့မယ်ကဲဆရာတော်ကြီးတပ္ပကရမဆူစမ်းမအောင်ငါသည်မုတ်ချတရားမီအချိန်ပိုင်းသာလူတော့သည်အသေးမဦးခင်ညံဦးအောင်တရားအားထုတ်ပါတော့မီ แกไอ้นี่တော့ဒီတိုင်းတတ်မဲ့ဥစ္စာဖြစ်တော်လေခိုးသားဓမြကြီးခြေသလုံးလေးကိုပို့ရတယ်တညတာလေးရဖို့အေးဦးကျုပ်ခြေသလုံးဘလို့မှလာမပို့ဘူးကျုပ်ကတော့ဟောနေရတာအလကားဟောနေရတာဟုတ်တယ်မို့လားအင်းဦးတိစိန်လည်းမပို့ဘူးငွေကျုပ်ကအလကားဟောနေရတာဟိုမှလေးတခါတည်းခိုးသားဓမြကြီးခြေသလုံးကိုပို့ပြီးတော့တောင်းမှန်တာခါတာလေးနဲ့ပေါ့ဗျာသူကတော့ဘယ်ပြီတော့မလဲဗျာသွားတယ်လဲကျိုးမျက်စီတွေလဲဟုတ်လား ကံနေပြီနှာခေါင်းနဲ့ကျိုးနေရွက်လဲပြတ်တတ်ဟုတ်တယ်မလားထိတ်တယ်လဲကွဲနေတော့ဘယ်ပြီတော့မလဲဗျာဒါပြင်းကျုပ်ကတော့ပီအောင်ဆိုရမှာပေါ့ကျုပ်ကဥညာတော်ဟိုကမာဒိတာနဲ့ကွာသေးတာဟုတ်ဗျအဲ့ဒါခါရာလေးနဲ့တောင်းပါဦးဘောပါရဏိဘိနိတဝအတင်ညာပေတာမိဟောအဟံအာရိယာမိဟရာယာမိတရကမရဏဟံအနကလေးပြပြမယ် ဟောအသေးဘေးမှာလူအေးဖို့ရန်ခွင့်တောင်းပန်လဲညင်းဆန်လေးညာအိုမောင်ခိုးသားတို့သာဓုအာရစာမိနေ့ရှည်ရလာခွင့်မရလဲတညာတွေ့တာခွင့်ပြုပါလောတညာလေးတော့ခွင့်ပြုပါတကားရေ၃ရက်၄ရက်မပေးနိုင်တော့တညာလေးတော့ပေးပါအကျုပ်ဘာတရားမှမရသေးလို့ပါပေါ့နော်အဟံမောင်နှုတ်လည်းမှာလှုပ်ထွက်ဖို့ပြင်မမြင်ပေကန်းနာယဟန်ဒီမျက်စီရလဲကန်းနေပါပြီ၎င်းတွေလဲကျိုးသွားတယ်လဲကျိုး ဟောလာမျက်လုံးတွေလဲကန်းနေတော့ဘဲမှမပြေးနိုင်ပါဘူး။အိုးကိုတော့ခြေတော့ကောင်းသေးတယ်။ပြင်းရတယ်။ကဲဒီလိုဆိုတကားကြီးရေ။ဟောဒီနန်းမှာထွေးကန်လုံးလောက်ရှိတဲ့ကြောင်တုံးများရှိရင်ကျုပ်ကိုယူပေးစမ်းမှာကျုပ်မမြင်လို့ပါ။ကျုပ်ပေါင်ခြေသလုံးရိုးတွေကိုကျုပ်ကကျုပ်ရိုက်ချိုးပြီးတော့တက်တည်ပေးပါမယ်။တညာလေးတော့ခွင့်ပေးပါ။ဒုဒကာတော်မတွေရိုက်ချိုးလို့ရရိုက်ချိုးခြင်းနဲ့နော်။ငါတရား
ไอ้ตัวนี้ก็ไม่ใช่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 ตัวนี้ก็ไม่
Oh,
Dinya bidami na u na wa se du nya on yon bia de de yon ba se an. So bida da ka de chi de long yore go dong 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 pong yore le yai cho. Akong no yai cho bida de bia de. De ya to pu danya li ya bu no. Udo kamya do po yon bia bida dong man ya de ya to pu. Dong ya bia de. No? Ay lo dong man lai do ma. Kuda de mya yi ya de. No? อะฮะตอดอกโคมีอโลนี้บ่กุรีเปียวเมียนงานยันดิตะกายเยจุ๊ดโตเรถั่วดาล่ะลิตอนะเมจีพี่တော့ปั้นเลดิปั้นม่วนเลดิมาปั้นเลปะปะบะรุงเลดิตะวีวีตะยีเนซาตองเลดาจีพี่တော့อ๋องาแลวีมุฑิรัตตะโซเรกิเลสตาลุดเดอะยะตายะหันตาဖြစ်มาจ้องกูเปียนเมลุดုံดုံฉะดาล่ะตะกายเยตูอ่ะถั่วเมโซราตูทินน่ะบ่าจุ๊บไม่ถั่วบ่าว เนาะอะไรอะเทนล้วยโตจุ๊บเล่ดุขะยะวะบีบ่ตะกายี้ပြောดุโลอะถามมาเด้ตะกมายี้ถามมาเมเนาะตริปี้ดาบ่าโหดมะล่ะอืมอะหันมองโนละอะหันตอดอกขุมีอโลนี้บ่กุรีเปียวเมียนงานยันติตารากะมะระนังจันไดมะอองสันไดมะเหมี่ยวมะฉ่อรากะจ้อเสยยะธรรมะรีเนมุขะเมยื้นเตียจิงกู อริยามีเสสุญญีเวบาอิอริยามีญุมมาเวสะลุติเพวนตนาอัสสะมะปยุลีโตจองยุนเสยาอะเผ่มะลุฉินออเสสุญญีเวบาอิรากะตันนันโทสะตันนันโมหะตันนันเนเตยามะเช่ลุ้นลุบาตะกายีตูรอก้องดิแก่เยร่อเมจุกกูเนาะหรายามีเช่นแลเช่นละบาอิหรายามีอยากจะก้องตัตติบะล้องมามะสิเรลุ ดีเดตุนัลลุอปองโนอีเมซองตะเช่แห่กาโทมาจ้องอ๋ออมยูมยูตวยพี่รออเชจีชิ่นละบาพี่รอตรีอะลูตอมันไลดอกโคตะตะมะยียาแลเฮ้กองนี่ปองยูดิแลโจเนไปฉีตะลุงยูดิแลจะเมสิยาแลมะเมนโนอูเตกานี้เนบาพี่กวาดีตะญาลีดอขึ้นไปกูรอเนาะดีญะอบีลุ มันเนี่ยดอกตะบี้ดอกตัวก็ไม่สร้างได้บุตะบี้ดอกอัตตะเปียตะต้องจันได้เลยสัญญาท้าแก่ดากูก็เล่นญูเลดิติงงั้นซาเลดิหมอเปลี่ยนแปะเอามาทําไมย่ํามาโอ้ตะติยะอะไรจังมรแกกูก็อภิลุดอสรโกนายจอๆขึ้นนี่บ่เปียไอ้นี่มาตะกาได้ตัวฉีรอบเนี่ยเล็กกะละกองตีดาโอ้ฉีรอบเลดิเปลี่ยนซวยตะมวยปုံซันเลลุกเนี่ยสิอ่ะแลไม่เมียนเนาะอูมันเนี่ยจันตีดอกมั้ยบ่ตีดอกมั้ยสรอก เอียนบ่เสกกูบ่มล่ะอุตกมัยนี่จ้ะรอเสกกูบ่อกูบ่แม่แต่จ้องบ่ย่าดาแต่จ้องบ่ย่าดาเนาะงาตะย่าดอแม่งาดิมุขชะตะย่ามีเฉิงบ้ายตาหลู่รอดิเฉิงบ้ายนี่เว้ยสิรอดะลิโกนายย่าดิมะเนอายุเต็ง6นายซวยงานายซวยตัดดอมาโหตูบ่ฮู้ล่ะดิย่าได้ก้าวหน้าแล้วตะคู่มาไม่สิรอกูเปลี่ยนก้าวหมู่ลั้นอ๋อสิเตล่ะสิรอแกอเป็ดฉะแม่ซุบิไอ้นี่มา ဆွဲပြီးတော့တခါတည်းသူရှုကြည့်တာဘဝနာအယိုးတွေကွဲနေတော့မရတော့ဘူးမူလကမ္မထာနဲ့သူတင်းကြည့်တာရှုနေရတာမနိုင်ဘူးမနိုင်တော့ဟာမူလကမ္မထာတော့မရတော့ဘူးဝိပဿနာရှုလို့ကလည်းမရဘူးကြိုက်တာခဲတာတွေကတခါတည်းတကိုယ်လုံးဖြစ်နေရရိုက်ထားတာနှက်ထားတာတွေကဟုတ်တယ်မဟုတ်လားခင်ဗျားတို့တော့မရိုက်မနဲ့ဘဲနဲ့ကိုယ့်ဘာကိုပေါ်တဲ့ဝေဒနာတော့နိုင်အောင်မရှုနိုင်တဲ့ဥစ္စာသူကပို့ဆိုးမှာပေါ့
ဒီလာပြပြီးတော့အပေကြမဲ့ဒီလာတွေများပြတ်တာရှိသလားဟိုတတိဘဝလည်းမရှိဘူး तू आ मगाऊ ना लम्बो में लोटा पिसी मार भूख गाता नौ सौ भूख आता हो भया याना फिर मेरे सो पहले उम्मल हो रहा मला कह रहा मैं ना दिला रे प्यान ना प्यान दला लो सिंचे ना इधर हाँ ना दिले अबे मचा नहीं बु लुचंदा ने नचंदा याऊ नहीं ने चेंडी रे तो अरमा पीटी पे द्वारा दिला रे पिसो ना हो तू आ पीटी पे
ไอ้มาปีติဖြစ်ပြီးတော့ပေါ့ပြီးတော့လင်းထိန်ပေါ့သားတော့မှဝေနာလေးမရှိတော့ဒုက္ခဝေနာလေးပဲじゃんချမ်းသာတဲ့အဲ့ဒီဝေနာလေးကိုနောက်ဆုံးဟောဝိပဿနုပဲကဝိပဿနာရှုတာသူမပိုင်တော့သွားလို့မရဘူးဒါတသက်ခုနကတော့ဒုက္ခကိုဒုက္ခလို့တာဒါလည်းပဲတတ်တာအောင်လို့တာဝင်လေထွက်လေမူလကမ္မထာရတယ်နော်ကဲအဲ့ဒီမှာတခါတဲ့ဒုက္ခဝေနာလေးကဲဒုက္ခဝေနာကအပြင်ကကာယိကဒုက္ခရှိတယ် ကိုယ်နဲ့ပတ်သက်ပြီးချမ်းသာတာတမျိုးရှိတယ်အထဲထဲမှာသောမနတ္တဝေဒနာခံစားချက်ရှိတယ်ဘာလို့ရှုမလဲအပြင်ရှုလို့တော့စိတ်မချအောင်အတွင်းကခံစားချက်ရှုပေါ့ကောင်းလိုက်တာရှိသေးလားရှိပါဘူးရှိမရှိအကက်ခက်ခင်ဗျားတို့ကကြောက်ကပါးစပ်ကပြောပြမယ်ဟိုးပေါ်လိုက်တာကောင်းလိုက်တာလင်းလိုက်တာ ထင်ကြလိုက်တာကဲဒုက္ခဝေဒနာမပြတ်ဘူးလားပြတ်ပါဘူးဒါကြောင့်မလို့တပ္ပတံဝေရိဒံအလုံးစုံသောဝေဒနာတွေကဘာဖြစ်လို့လဲဖြစ်ပြီးပြတ်တဲ့အတွက်ကြောင့်တဲ့ဒုက္ခတမိဒုက္ခသစ္စာတွေထည့်ရမယ်ဒုက္ခဝေဒနာလည်းပြတ်တာပဲဒုက္ခဝေဒနာလည်းပြတ်တာပဲဥပ္ပခဝေဒနာလည်းပြတ်တာပဲနော်ဒါကြောင့်မလို့ဘယ်ဝေဒနာဖြစ်ဖြစ်အပြည့်မြင်မှာစိတ်ချအောင်ဥပမာဆိုကြပါသို့ကြည့်လိုက်ပေါ့
เนาะไอ้แล้วไอ้เวนาเลโกอเป็ดไม่ใช่เบ้เนี่ยเวนาตั้วจิไล่นาเด้ဆိုရင်ဟောโทมนะตาဖြစ်လာပျောက်ချင်တဲ့တဏ္ဍသူကတော့စနှမျိုးဟောတယ်ဗျာတိလားဓမ္မတိတံကြာကြဘယ်လိုဟောလဲဆိုတော့เวนาပစ္စယတဏ္ဍရွယ်ကူတယ်ကဲဒုက္ခเวนาကြာတော့သဘောကြလို့နှစ်သက်လို့တဏ္ဍကူတာတော့ဒါပြောကြမလို့လူတိုင်းသိတယ်เนาะ ทำให้ทุกขเวทนาบลุตนากุราเลยเปี่ยวฉินเนี่ยตนาดิปูรันเปี่ยวฉินเนี่ยจินนาเปี่ยวฉินเนี่ยไก่ตาเปี่ยวฉินเนี่ยเหมียวนาเปี่ยวฉินเนี่ยทุ่งนาเอ๊ะอะไรเปี่ยวฉินเนี่ยตนาเปี่ยวฉินเนี่ยตนาสิรอดิแท้จิโลไม่ย่ารอเค้าเหมียวรอว่าโหเป้เลยไล่ดิเป้เลยไล่ชี้ไซไล่น้องหลั่นไล่ค้าซันไล่ปูไล่หล่นนี่ดาบ่เปียถ้าเปี่ยวฉินเนี่ยตนาสิรู้บ่บ่ฮู้ล่ะเนาะหลุดพูดได้มุล่ะจุ๊บหลุดพูดเค้าเหมียว
ကိုခန္ဓာတွေကချောက်ဟောခင်ဗျားတို့ကျင်းသေးတယ်လို့ဘူးတာကြီးပဲအမှန်တကယ်ချုပ်များဆိုနောက်ကဘူးလုံးလို့ရှေ့ကိုစိုက်စိုက်ချောင်ဆောင်ပြီးဖင်ရအဖို့ထုတ်တာဟာမရှိမကြဘူးနော်ပြန်လာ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 လိုင်းနဲ့လုံသွားပြီးတော့လဲမရောဖြစ်သေးတယ်အဲ့လိုမဖြစ်ဘူးလားဥဒိစေဟာကျင်းသေးကျင်းသေးတယ်နော်ခန္ဓာတွေချောက်ဟောနေပဲလွဲမလဲဗျာဇာနဲ့ဟောတာမဟုတ်လားနော်ဒါမင်းအဲ့ဒါဒု
ဟောပရိသတ်သမုပ္ပါလဲပြီးတာမှတ်ပြီးတော့အဲဒါဝေနာကိုမရှုနဲ့တဲ့ဆရာတော်ရပ်မှာတာဝေနာနုပဒနာသတိပဋ္ဌာန်ဆိုတာလေဝေနာကိုမူတရားမယ်ရှုတော့ဖြစ်မှုပြမှုရှုရမှာအဲဒါကို၆တော့သတိပဋ္ဌာန်မှာသမုဒေယဓမ္မနုပဒေဝဝေယဓမ္မနုပဒေဝသမုဒေယဝေယဓမ္မနုပဒေဝဖြစ်မှုပြမှုကြည့်ရမယ်ဝေနာမကြည့်နဲ့ဝေနာကြည့်ရင်တော့မှားပြီးတာမှတ်ပြီးတော့ နာရဲရှိသေးလားအဲရှိသေးလားအဲဒါမေးဝေနာခွာတယ်ဆိုတာနာတဲ့နေရာကိုတခါတည်းဓာတ်တွေ၆တွေနဲ့ခွာခိုင်းတာမဟုတ်ဘူးခလေးတိသွားမလုံနဲ့ဝေနာခွာတယ်ဆိုတော့ဝေနာကိုကြော်ကြည့်ခိုင်းတာစေဆုံးရတာလည်းမရှိဘူးလားနောက်စေအောက်အောက်တအောင်းနဲ့တစ်ဆက်တည်းအောက်နာဟုတ်ကဲ့လားဟုတ်ပါဘူးတခြားကြည့် အော်ဆိုတော့နတိတော်တော်ကြီးကဒီပါဇာလာဘူးရဟုတ်ဗျာစီမီးရတခါတည်းထွန်တာတည်းထင်ရမဟုတ်ဘူးအောက်ကတောင်းစားတယ်ဟုတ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 ်နဲ့တဟုတ်ပြီးတဟုတ်လောင်းနေတာဂုန်းနေတာစီတီတဟုတ်တည်းဆိုဂုန်းမလားဂုန်းနော်အဲ့တိုင်းပဲဒီမှာလဲစီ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 အောင်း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 ဂျာလီအာကာသတက်ကလေးကိုကြည့်ဒီမှာခွက်ကလေးတွေကဒီမှာထားတယ်ပေါ့ဟာဒီမှာဂျာမရှိဘူ
song dhabi, nare, mashirao, nare, gong dhabi, nare, dana gong dhabi.
Adang Wenai Anesa Wenago Cholai Anesa go Miyangji. Jesus was a Mogo Sarofia or Abitale. Yoji de Lure, Yo Matuiz in a Jodui and the Dibatan de Feshidire. Anesa Miyama Bawana Gure. Adang Yoji de Lure, Yo Matuiz in Anesa Miyama Manehe. Wenaji de Lure, Wena Matuiz in Anesa Miyama Manehe. Wena didn't of them Masulu Biwara. When I saw the deeper time, where she did have power, not Google, but Pimu Piamu, no? Eh, well, the Muriahuma, Chokaraga, the deeper time, they are Libara Muriam, Mino, Pibia Miyama, oh. The Daga, Yolo Diame, Mino, Pibia. The Daga, when I can die, Yolo Diame, Mino, Pibia. Honamla, say Lo Diame, Mise Jazzy Lo Diame, Mino, eh, Adama, and they say Yodavo, no? Edao, when I would Georgiao, when I quarry, Mula Gamatane quarra side, Pidina quarra, Gura Pane quantibly, we bat the new becca, we bat the Nashubi, and Nesa Mion Giro, when I'm Madrido, and Nesa Mina Miaro, Palavena to Canaside, Machima Dira, Ciso, Sidilla, no se, Sidilla, no se, Sidilla, oh, Machu, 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 the Miala Rolli, when I lumateno, and Nesa Lube Miana. Nesaluma, Nesalu di, Nesalu betu yulare. Yenarole? Yenaro wena do the grim side o. Anesabe grusido, Anesabe minabo. Tao the vojaila. Is a logiba, logiba, no? Let with the arriva. Adamlo, wena nidora, wena de choda bedami matana nidora, tana ubada kanima bovure, wena pibia doga is a shuren yangabaga, logi megat is a tizwara. Eh, mabo vene chokwarabe. Bowing load is a melwin load to up, Mabora. Memo went to Winnie Jabe. Poemazo Adandraga. Tammy Dugo Paneta, Metana Ubadam, Meneta, Meneta, we better than a Meneta. No? Tammy, when I need order, when I told them ye by Papomlet, Dana need order, Dana Maboro. At the Namabora, so that Ballet, Dana need order, the Mekol of Winnie. Mepora, Pura, Momano Suama, when I need order, Mekol of Suame. Tabina Prisa the Mubatema, Memabau. Tena Ubaran Paro, Wena Nidora, Tena Nidoro, Ubarana Nidoro, Gamma Boan Nidoro, Tilo Solido, A to do it, Tena Nidoro, and Mekoa, Mewinlo, Tanamabora, A to do Becalaine, Yaine, Teogine Bavoine, Kinine Patagine, Unia nonet, the Zinjone, the way I net, the Degune, A to do it. Hodamala. Namera Luera. Tanani Dorone Mego a to do it. No? Okay, Eddie Nine Dukare, China Bovia, Sodoria, the Natal Hara, Ovia, Nibilata, Ovia. No, PD Leia, IPD, Utakare, we bought the Natinabo, Tuka, when I live, she didn't be, she ain't sure in there. Oh, send an I love Jaro, Doda Banti, but I'm not the Chiban in the Katavovia. Sudan Ebi, Naragan, Natal Love Jaro, the Raganti. Hola. Lena loves Jago, Nagan Dide. Chownai, I own de Telego, Pavile, Yanda, Pite, Nayala Bini, no? I be in a Piero Mave. No, Yanda Pito, Edima, Udan Jura to up. Eva has in it one, Dama de Duana, Yoni do. Namba de Erunegami, Rada Mababuni. Da Udans would a yinema matanello, but I got to go to Abu. To pay out of my pay up your job. And they got that he done that, done that, wait that, and they beat them so la. Eh, Udan Jura, Udan Jura Carabe. And I pay out Udan Jira to do it, and they got that in Salu Yarabovia. Pay out Ponisa will be what I have. Oh, no, pay out go away, and they got that in the Mola, Ponisa Rabovia. Pay out, pay out, Tariuli, Juara, no unit Juara. Pay out, pay out, Tari, no? Aham, yes, he be now, Udwa mu yaywe yanduro, Mamda koru, jampong, ju yu, ni yare ngadi. Ewa, ido, chojo, kanga, ragari, tinya, nit, di langu, ngamalayu, potai de a jango. Say nidwa, na, amya, yaku, a jampu, yue. Yoni, do, a ye, a quen, be, sin, de go. Twisin, sinza, a den, apie, tama, de dwa, na, bunden, ga, rajung, la, gamu. Twitch as
ธรรมะเตตวะนะพุงติงการะจงลากะมุตรวยจาเสมเมมะมะล้วยหูผิเมเป็ดตงอสงสงโกอายุงเต็งสีตงดาปี้เวอรุณะกัมมีอาศีจุมมาท้องสงปอถั่วอายุงเตตุนิมิงโหเปาะดาอะงเตลาบีนิถั่วด่อมเมอรุณะกัมมีอาศีจุมมาท้องสงปอถั่วอายุงเตตุตัมปัตติยกละติสีโตตัมปัตติตัมเมตุมองตะโคโรกะละตะทูโรตะหาเนนูจาเรอะฉิงโตยกติสีโต อรหันตตนาญิเทขวาปิเสโรกินเวโซโรอัตตะพุทโธวายันดาผิโตอัปปาปุณียောက်ยะเลบีอัปปาปุณีตนาเยเมมะขวาเยอองยาตะปันซวยเขมะรออะเถนล้วยราจองญินเสเรตันเตญีโดขันไนโลมุเสยจันตะลออะไถฐันหมี่ยวบีโดอ๋อโอ้นิพพานยาวพะยาลีโดเตรี ไอ้เรื่องมาเกิดว่าปุจจาร์ท่าจ้าท่าจ้าเฮ้งาหัวตาจารองาเปียมาไม่เจ้าดอกอดีตอุตวะบีเฮ้แกยันดาพี่เราเจ้าเลยล่ะเจ้าดอกที่ลูกโก้ก้องเนี่ยเงยเงยเยื่อยเยื่อที่เราย้อนดาพี่ขันากูเนี่ยมันได้จริงอู้เดียบ้าบ้าพี่เราขันากูเนี่ยจริงเราขันากูนี่เดือดลูกตานาชีลูกนี่ลูกยาราเดตานาไม่ใช่ไม่ได้จริงเนาะอู้เดอะแล้วมาพี่ยังเห็นเราโกโก้ตาตีเดตุมยาดิวด่านเนี่ยเขาฮอลล่าตะไบดีไปเขาแค่ไข่เนี่ย เราจะพยายามมาดูยันดูเชิดารู้ยันดาบีไม่รู้ก็ว่ากูตั้งใจนะตุ้มยาเลยมาตั้งใจเนี่ยกว่าอาวุธเองขาดแต่ดันลีดก่อนนี่จ้าเลยชดมันนี่จ้าละว่ากันลีดจีบาร์เลยเป็นลีดารู้บาร์เฮ้ยรู้มั้ยจ้าบุรุษมั้งล่ะเอลีเนาะแกทำบาร์เอ้ยเราเป็นยังไงเลยเขมาดอยคูดาเดมยาพ่อยเอ๋อมาดีตายยตุ้มยาบ่ตุ้มยาสุดรอมาดีตายยารอตั้งใจรอ ปรินิพพานัตตะอยู่တော့อญิงฏะยาตัวนี้นอกถ้าที่เสียไม่ရှိတော့ဘူးခန္ဓာမမဖြစ်တော့တာဟုတ်တယ်မဟုတ်လားနိဗ္ဗာန်ဝင်သွားပြီအญิงฏะဝင်သွားပြီကဲခေမတော်ကတော့ဘာဖြစ်လဲဆိုတော့ဗျာဒနာတရား၅ပါးပျက်စီးတယ်ဗျပျက်စီးတာ၅ပါးညာတိခဲဥတော်ကြီးတည်သွားပြီဟုတ်တယ်မဟုတ်လားသူတော်ကောင်းကြီးเนาะဘောကစီးစိမ်ရောနှစ်တောင်းမပေးလိုက်ရဘူးလားနာတိဘောကတိလာရောမပြတ်ဘူးလားတိလာရောတိလာလာယန္တာတတ္တတိလာလား อรหันตกาตกะกัญจีกัญจีไถตางาดิโบกะเดฐิเดอ๋อเดฐิจันติเดงากะเรณเสนเนี่ยตัจจีปั่นบีตะตะลุงเนี่ยมาเถินน่ะบ่เนาะงาดิโบกะเดฐิตีละเป็ดบีอ๋อโรกะซวยบีเดบ้าจ่องโยกะซวยดาแลซื่อกัญจีไถดาแลป่าเด้เนาะเอี้ยมมากะตุญญีเงินเนี่ยเอี้ยมมาไม่ต้องมะสะเมียตะดิลุบีไอ้เปาะดาโร ခိုးသားတမယာဘုเจ้าကြီးမာတေးသာယူတာပေးပါမာတေးသာယူတာပေးပါစွန်းနေတော့ထရောင်လိုက်ရင်ငါ့အကူကိုသူတတ်တာပဲဆိုသူပြန်တတ်ခံရမှာပေါ့ကျွန်တော်တို့တော့သူတော်ကောင်းကြီးတတ်မလားအကုန်လုံးပေးသွားတာတော့တတ်မလားဆိုပြီးတော့နော်အဲ့တော့အဲ့လိုမရဘူးသူအဲ့လိုမရတော့ယောဂဘယ်နဲ့လဲတပြေးပြေးနဲ့ကကကကအေးပြေးအေးပြေးတာဒီဖြားနာပြီးနောက်ဆုံးကြတော့သေရောအဝေစီးသွားခိုးသားတမယာကြီးနဲ့ဦးနာတော်ကဘုเจ้าကြီးနဲ
nalan dua bobya. Kita ni lay suh dari suh biu sekarang jam, no? Kemar dua dua jenis sulaim. Tanaga kain tin day sima. Sui sui miu miu pian miu bu pan. Duro gongo makong du jang. Ayo ma miu ya belidang. Makong ni lang tu abi. Okay, mari dai suji aw. Maha dai dai no. Tanago jau lum miao pu jang. Maha Deita Nama Thibyan Yaita Biujang Thutong Tantan Neiban Yau Chintao Denyikhan Kee Tanya Dali Maya Yau Denyikhan Bito Suta Hala Kuen Le Tong Lai Do Yaro Kee Tanya Dali Wadong Cha Lai Do Kee Kisa Ma Bito Abula Eh, dulu kan Maria cincin itu aku tunggu cari fulu le. Kerana wena kwan ini tunggu ni jabla. Mula kematian kwan ini, pidi kwan ini, nausung ada, macam mana?
วิปัสสนาชุบิรขวานิเวรณาจ่อบิรชุนิอนิจจังมีอย่างจีนิเอ้อล่ะเลิกจักบาลูกพ่อเนี่ยไตตรงนั้นแกเฉิงแลจ่อทวบิตารุต้องจึงขอบิรตื่นจาสุ แกอิมายาลีนะตึงจ้าอ๋อเปียเมียลีวยเอาเนาะอิมายาธรรมานุธรรมปฏิปฏิยาพุทธังผู้เสมีอิมายาธรรมานุธรรมปฏิปฏิยาธรรมผู้เสมีอิมายาธรรมานุธรรมปฏิปฏิยาตังฆังผู้เสมี อิมายะธรรมานุธรรมปฏิปฏิยาโลกุตระเตยะกุบาอาอะเลโยภิโตอิยะจิเมปริบัพพิพุทธัมมะสวาภิยาโกผู้เสมีผู้โสภาอิยะสินภยังอิมายะธรรมานุธรรมปฏิปฏิยาโลกุตระเตยะ กูบาอาอะเลโยผิดตออิยะจิเมปริบัพพิธัมมันเตยะโรเมกูผู้เสมีผู้โสภาอิยะสินภยังอิมายะธัมมานุธัมมปฏิปฏิยาโลกุตระเตยะกูบาอาอะเลโยผิดตออิยะจิเมปริบัพพิตังฆังตังฆาโรเมปังโก ผู้เสมีผู้โสภาอิสินภยังอิยะเนอะโพนัยอะเจโนโตระสุปิโลอาโทวะโตทานะกุโสทีละกุโสภาวนากุโสอาสาสิโตอทุรุโสกุโสโรอิอะโพภากะโก เสียเสียบวาเยคูบวาโรสะจายะกงดอมอมีอภาอโบอบวาเสยาตมะอสาทาอยู่อาลุงกงดอมตัตตวะวินิยารุอามอมีอารุอามะเปวิภากุอิอมะเปวิภากุอิอมะยาจายุอมะยาจายุโกสิณะเพีย จำมาฉันตาจาติผิดจาบาสิกงโตกุโตอเมียอเมียอเมียอยู่รอมูจาบากงโลตาดุตาดุตาดุกุโตอเมียอเมียอเมีย อยู่รอมูจาบากงโลตาดุตาดุตาดุกุโตอเมียอเมียอเมียอยู่รอมูจาบากงโลตาดุตาดุตาดุแกอารมณ์ไปจำมาฉันตาอดีตุญญานุริยะบิอเนกสงโตตัปปันผิดออกจุษาနိုင်จะပါซิ